चीनी आरिसा पिठा बस ये एपटे गोटे गुड़ आरिसा एपटे अच्छी हांडी फुल बाकी एपटे भी एते आमर बहुत सारा पिठा है समस्त को भी दिहब अष्टप्रहरी तो दौड़ बहुत पिठा दरकार मैंने आपण मानक आम पिठाटा देखा केमी आपण मैंने कमेंट कर कहे। हेलो फ्रेंड्स नमस्कार मो शुभस्मिता आपण मन वेलकम करुच्ची मो चैनल को जार ना शुभस्मिता दास। तो फ्रेंड्स चलते आज भिडियोटी आरंभ मैंने पूरा गाधे पाधे रेडी हो गली फास्ट बंदरी माँ भोग टे खाइबा तापर टिफिन करी। एतिक खाइबी काली मिठा खाई नी एतिक खाई सारे कम फ्रेंड्स आमर खिया पिया सब सरला आमर एपटे पिठा होची ये पाग पाग तैयारी हो सेपटे पाग रेडी है समस्त को कहूँ जस्ट गुड़ पड़ी फुटवा टाइम लगे भल पाग ठीक कथा जदि भल कि हम तो भल ना ना गड़बड़ हो हाँ देखो फ्रेंड्स केमी गुड़ फुटुचे एपटे बहुत तार गुजराती छेचा छेची कला पान मधुरी टे पड़ो गुजराती पड़े बढ़िया बास्ना हम आ चुली तो पूरा रड पाग टेस्ट ये पाग केमिति हैला एठी जना पड़ो नरम कि जो टाण जंतणी स्टार्ट है जंतणी कड़ईटा गरम हो भल एपटे बहुत गुड़ा कौन कर कौन कहूँ हमारा यहाँ तू कौन कर गला गुजराती आ जो मधुरी मधुरी गुजराती पड़ा आस्ते आस्ते चूना पड़ो एपटे जंतणी स्टार्ट हे घुरघुर एकाथरे भी पकई हेनी तेल बसला तेलटा भल कि गरम हवा दरकार अधा अधा है बाकी अधा आग पूरा रेडी हो गला तेल गरम हो गला पूरा बास्ना एपटे पिठा गढ़ा स्टार्ट तुम गढ़ आम छाणद पानी हाथ पड़ा पकई भर कड़े रे बुढ़ी बो गोटे पिठा आनी दब से गैस तो सांग मैंने मुझे पिठा छाणुची एपटे बो तार पिठा गढ़ुची गोटे मुझे छाणुची हाँ आम तो दौड़ अष्टप्रहरी बापा आज पर्व आम दौड़ अष्टप्रहरी तो पिठा हवा कथा कंपलसरी हम आरिसा पिठा कि काकरा पिठा देखा सुंदर देखा देखो फ्रेंड्स एपटे तक रेडी हो जाए बाकी मुझे एपटे पकाए बहुत एपटे स्टार्ट कर कढ़ा कड़ी बिचली सुखा नुआ बिचली थी तो आम नुआ बिचली सुखा हुए बिचली सुखेले पिठार सब तेलटा टाणी जाए ना से बिचली सुखाई जिते भारी पिठा हम सब आस बिचली सुखब यहाँ सुखी जा यहाँ हांडी में पशु आउ एपटे जो पिठा अच्छी सी पुणी आस बिचली सुखब एमती हम
ମୁଁ ପିଠା ଛାଣି ଛାଣି ମୋତେ ଭଲ ଲାଗିଲାନି, ମୋତେ ଗରମ ଲାଗିଲା। ଗଢ଼ିବ ଗଢ଼ିବ ବୋଉ ସେପଟେ ତାର ଛାଣିବ ଆଉ। ଚୁଲି ତୁ ପଳା। ମୁଁ ସେତେବେଳୁ 2ଟା ବେଳୁ ବସିଲାଣି ଆଉ କେତେ ବସିବି। ଆଉ କର କେତେ ସାଇଜ ପିଠା କରୁଛି, ଗୋଲ ଗୋଲ ପିଠା ରେ ସମସ୍ତେ ମିଶି କାମ କରିଦେଲେ ଜଲ୍ଦି ସରିଯିବ। ମୁଁ ବି ତାଙ୍କ ସହିତ ମିଶିକି କାମ କରିଦେଲେ କାମ ବି ସରିଗଲା ଆଉ। ତ ଫ୍ରେଣ୍ଡସ୍ ଘରେ ପିଠା ଅଧା ହେଇଥିଲା, ମୁଁ କଲିନି। ତ ମୁଁ ଆସିଲି, ଆମର ଏଠି ଟେଣ୍ଟ ବନ୍ଧା ହେଉଛି, ତ ଆପଣମାନଙ୍କୁ ଭିଡ଼ିଓ ମାଧ୍ୟମରେ ସେୟାର କରିବି। ଚାଲ ଦେଖିବା କେତେ ବାଟ କ'ଣ କାମ। ଏମିତି କହୁଥିଲି ନା ବାଉଁଶ କାମ ହେଉଥିଲା, ମାନେ ବାଉଁଶ କାମ ସରି କପଡ଼ା ଲାଗୁଛି, ଉପରେ ବି ପାଲ ଲାଗିଯାଇଛି। ଏପଟେ ପାଲ ଲାଗିଛି, ବର୍ଷା ହେଲେ ନା ଅସୁବିଧା, ତ ଏପଟେ କପଡ଼ା କାମ ହେଉଛି। ଏଇଟା ବୋଧେ ତା ଫାଷ୍ଟ ଗେଟ୍ ହେବ। ସନ୍ଧ୍ୟା ଟାଇମ୍ ହେଲା ତ ଆଜି ଆମ ଚଉରା ବି କଲର ହେଇଛି ଭିତର। ଚଉରାଟା ରେଡ୍ ପିଙ୍କ କମ୍ବିନେସନ୍ ଅଛି। ଏମିତି କାମ ଆଉ। କାମ ହେଉଛି, କାମ ବି କରୁଛନ୍ତି। କାମ ଆଉ ଆଜି ପୁରା ଟେଣ୍ଟ କାମରେ ସମସ୍ତେ ଲାଗି ଯାଇଛନ୍ତି। ମାନେ ଏପଟଟା କପଡ଼ା ପଡ଼ିବ ନା, ଏ ଭିତରଟା ଯାହା ଆଉ। ଏପଟେ ମାନେ ଇଲେକ୍ଟ୍ରିକ୍ କାମରେ ବ୍ୟସ୍ତ, ସେପଟେ ଟେଣ୍ଟ କାମ ଚାଲିଛି। ଏପଟେ ମାଙ୍କ ମନ୍ଦିର କଲର ହେଉଛି, ସବୁ କାମ ଚାଲିଛି। ଏପଟେ ମନ୍ଦିର କଲର ହେଉଛି, କଲର ସରିଲାଣି। କଲର ସରିଲା। ତା ଭିତରଟା ଝାଡ଼ୁ ଦେଇଛ? ଭିତରଟା ବହୁତ ଅସନା ହେଇଥିଲା ବା, ମାନେ ତ ସାଙ୍ଗମାନେ ଆମର ଗୁଡ଼ ପାଗର ପିଠା ସରିଲାଣି, ଏବେ ଚିନି ପାଗ ପିଠା ହେଉଛି। ଏଇଟା ଚିନି ପାଗ ପିଠା ଏପଟେ ଚାଲିଛି ଆଉ। ଗୁଡ଼ ପାଗ ଯନ୍ତଣୀର କାରିଗର ଜଣେ, ଚିନି ପାଗ ଯନ୍ତଣୀର କାରିଗର ଜଣେ, 2ଟା କାରିଗର ଆମର। ଯେତେ ଖାସ୍ତା ଖାସ୍ତା ପାଗ କଲେ ଆହୁରି ବଢିଆ ଲାଗେ, ମଡ଼ ମଡ଼ ବହୁତ ଚୋବେଇବାକୁ ଭଲ ଲାଗେ ଚିନି ପିଠା। କୁଟକୁଟ। ଏଇଟା ଚିନି ଆରିସା, ବଢ଼ିଆ ହେଇଛି। ଚିନି ଆରିସା ପିଠାଟା ବଢ଼ିଆ ହେଇଛି, ଦେଖିଲ ବଢ଼ିଆ ଦେଖାଯାଉଛି। ଆଉ ଏପଟେ ବି ଭଲସେ ଫୁଲୁଛି ନା, ପୁରା ଇଏ ଭଳିଆ ଫୁଲୁଛି ବା, ଯୋଉ କାକରା ପିଠା ଭଳିଆ। ହଁ ବଢ଼ିଆ ଫୁଲିଲା ବେଳୁ ଗୋଟେ କରିବ, ବଢ଼ିଆ ହେଇଛି। ଗୁଡ଼ ପିଠାର ଟେଷ୍ଟ ଅଲଗା, ଚିନି ପିଠାର ଟେଷ୍ଟ ଅଲଗା ନା, ସେ ଦେଖିବି ଆଉ। ଚିନି ପିଠା ସମସ୍ତେ ଖାଇ ବହୁତ ପସନ୍ଦ କରନ୍ତି, କାହିଁକି ନା ଗୁଡ଼ ଠାରୁ ଚିନି ମାନେ ଭଲ ଲାଗେ ସମସ୍ତଙ୍କୁ। ମାନେ ଗୁଡ଼ ପିଠା ବେଶୀ ଲୋକ ଭଲ ପାଆନ୍ତିନି ଖାଇବା ପାଇଁ, ଚିନିଟା ସମସ୍ତେ ଚିନି ପିଠା। ସରିଲା ସାନୁ, ଏଇଟା ଜାଲିଟା କାଢ଼ିଲ। ଏଇଟା ଚିନି ପିଠାଟା ନାଣ୍ଡି ପାଇଁ ହେଇଛି। ହଁ, ଟିଙ୍ଗିରି ପିଠା କରିବା ବି। ଗୁଡ଼ ପିଠା ଆହୁରି ବି ଅଛି ଘରେ, ବାସ୍ ଏଠି ଅଳ୍ପ ଅଛି, ଘରେ ଅଛି। ଚିନି ପିଠା ତ ବଢ଼ିଆ ଲାଗେ ଖାଇବା ନା। ଆଉ 4-5ଟା ଅଛି, କରିଦିଅ। ତ ସାଙ୍ଗମାନେ ଆମର ପିଠା କାମ ସରିଲା। ବାକି ମାନେ ଏତେ କାମ ପିଠା କଲେ ତ ବହୁତ ମାନେ ଟାଇମ୍ ଲାଗେ, ଜାଣିଥିବେ। କ'ଣ କହିବି, ଏତେ କାମ ସରିଲା ପରେ ଟିକେ ଧୁଆ ଧୋଇ ହେଇକରି ଟିକେ ବସିଛି। ଟିଫିନ୍ କରିବି, ପିଆଜି ସବୁଠୁ ମୋର ଫେଭରେଟ୍, ତା ସହ ଆଳୁ ଚପ୍, ପିଆଜି ଟିକେ ଖାଇବା, ବଢ଼ିଆ ଲାଗିବ। ସାଙ୍ଗମାନେ ମୁଁ ଆପଣମାନଙ୍କୁ ଆମ ପିଠାଟା ଦେଖାଉଛି କେମିତି ହେଇଛି, ଆପଣମାନେ କମେଣ୍ଟ କରି କହିବେ। ଚିନି ଆରିସା ପିଠା, ବସ୍ ଏଇଟା ଏତିକି ହେଇଛି। ଏପଟେ ଏଇଟା ଗୋଟେ ଗୁଡ଼ ଆରିସା ଏପଟେ ଅଛି ହାଣ୍ଡି ଫୁଲ୍, ବାକି ଏପଟେ ବି ଏତେ ଆମର ବହୁତ ସାରା ପିଠା ହେଇଛି, ସମସ୍ତଙ୍କୁ ବି ଦିଆହେବ। ଅଷ୍ଟପ୍ରହରୀ ତ, ଦୋଳ, ବହୁତ ପିଠା ଦରକାର। ରାତି ପାଇଁକା ରୋଷେଇ ହେବ। ଏପଟେ ରାଜମା ସିଝିକି ଅଛି, ଭଲକି ବି ସିଝି ଯାଇଛି।
ରାଜମା ଆଉ ଆଳୁ ମିଶିକି ଆସିଥିଲା। ପିଆଜ, କଞ୍ଚା ଲଙ୍କା, ଟମାଟୋ ଏସବୁ ମସଲା ତ ମିକ୍ସ ହେଇକି ଗ୍ରାଇଣ୍ଡ ହେଇଛି ଆଉ।